ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܫܠܡܐ ܕܡܪܢ ܗܘܐ ܥܡ ܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ. ܒܫܦܩܬ ܕܡܪܢ ܝܫܘܥ ܡܫܝܚܐ ܒܬ ܦܩܐ ܝܘܢ ܐܕܝܘܡ ܒܝܘܟܘܢ ܚܕ ܦܩܬܐ ܦܪܝܫܬܐ ܥܡ، ܒܝܗ ܒܗܘܝܐ ܝܘܢ ܥܡ ܒܢܘܢܝ ܝܐܝܠ ܕܝܠܗ 8 ܫܢ̈ܐ ܡܢ ܚܝܘܬܗ، ܘܡܪܝܡ ܕܝܠܗ 6 ܫܢ̈ܐ ܡܢ ܚܝܘܬܗ. ܗܠܒܬ ܐܗܐ ܦܩܬܢ ܝܠܗ ܬܚܘܬ ܫܡܐ ܡܢܝ ܝܠܗ ܝܫܘܥ ܡܫܝܚܐ، من هو المسيح؟ Who is the Christ? ܗܠܒܬ ܐܗܐ ܒܘܩܪܐ ܡܢܝ ܝܠܗ ܝܫܘܥ ܡܫܝܚܐ، ܒܬ ܒܩܪܢܗ ܩܐ ܝܐܝܠ ܘܩܐ ܡܪܝܡ ܘܒܬ ܓܘܒܝ ܐܢܝ ܥܠܘܗ ܗܠܒܬ ܡܢ ܒܬܪ ܨܠܘܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܒܒܢ ܕܝܠܗ ܒܫܡܝܐ، ܦܐܫ ܩܕܝܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܗܕܟܐ ܐܘܦ ܒܐܪܥܐ. ܠܚܡܐ ܣܘܢܩܢܢ ܐܕܝܘܡ ܝܘܡܐ، ܫܒܘܩ ܠܢ ܓܢܗ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܐܢܝ ܕܥܒܝܕ ܠܗܘܢ ܓܢܗܐ ܒܝܢ، ܠܐ ܡܘܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܐܡܝܢ. ܝܐܝܠ حبيبي، ܡܨܬ ܐܡܪܬ ܠܢ ܡܢܝ ܝܠܗ ܝܫܘܥ ܡܫܝܚܐ ܒܕܝܘܟ؟ ܗܐ ܒܒܐ. ܦܩܘܕ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܝܫܘܥ ܡܫܝܚܐ ܝܠܗ ܚܝ̈ܢ، ܣܒܒ ܒܝܗ ܒܚܝܐ ܝܘܚ ܘܒܓܘܓܐ ܝܘܚ ܘܝܘܚ. ܒܣܡܐ ܓܢܘܟ حبيبي. ܡܪܝܡ، ܡܨܝܬ ܐܘܦ ܐܬܝ ܡܐܟ ܝܐܝܠ ܐܡܪܬ ܠܢ ܡܢܝ ܝܠܗ ܝܫܘܥ ܡܫܝܚܐ ܒܕܝܟܝ؟ ܗܐ ܒܒܐ. ܦܩܘܕ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܝܫܘܥ ܡܫܝܚܐ ܝܠܗ ܚܝ̈ܢ، ܣܒܒ ܒܝܗ ܒܚܝܐ ܝܘܚ، ܒܓܘܓܐ ܝܘܚ ܘܝܘܚ. ܒܣܡܐ ܓܢܟܝ. حبيبي ܝܐܝܠ، ܡܨܬ ܐܡܪܬ ܠܢ ܒܙܘܕܐ ܩܕ ܡܢܝ ܝܠܗ ܝܫܘܥ ܡܫܝܚܐ؟ ܗܐ ܒܒܐ. ܦܩܘܕ. ܝܫܘܥ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ، ܟܐ ܒܥܐ ܠܢ، ܐܬܐ ܠܗ ܠܥܠܡܐ، ܡܝܬ ܠܗ ܠܩܝܣܐ ܕܙܩܝܦܐ ܒܕܠ ܕܝܢ، ܩܡ ܦܪܩ ܠܢ ܡܢ ܡܘܬܐ ܘܚܛܝܬܐ. ܒܣܡܐ ܓܢܘܟ حبيبي. ܡܪܝܡ، ܫܡܥ ܠܟܝ ܝܐܝܠ ܒܐܡܪܐ ܝܠܗ ܩܕ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܠܥܠܡܐ ܘܡܝܬ ܠܗ ܡܢ ܓܒܢ ܥܠ ܩܝܣܐ ܕܙܩܝܦܐ ܘܩܡ ܦܪܩ ܠܢ ܡܢ ܡܘܬܐ ܘܚܛܝܬܐ ܘܩܡ ܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ. ܡܨܝܬ ܐܡܪܬ ܠܢ ܩܡܘܕܝ ܡܪܝܐ ܐܠܗܐ ܩܒܠ ܠܗ ܩܕ ܒܪܘܢܗ ܝܚܝܕܝܐ ܡܐܬ ܥܠ ܩܝܣܐ ܕܙܩܝܦܐ ܡܢ ܓܒܢ؟ ܗܐ ܒܒܐ. ܦܩܘܕ. ܣܒܒ ܟܐ ܒܥܐ ܠܢ. ܒܣܡܐ ܓܢܟܝ حبيبتي، ܣܒܒ ܟܐ ܒܥܐ ܠܢ. ܗܠܒܬ ܐܗܐ ܡܢܕܝ ܫܪܘܪܐ ܝܠܗ ܓܘ ܟܬܒܐ ܩܕܝܫܐ، ܓܘ ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ 3 ܘܓܪܓܐ ܕ16 ܒܐܡܪܐ ܝܠܗ، ܗܕܟܐ ܡܪܝܐ ܐܠܗܐ ܡܘܚܒ ܠܗ ܠܥܠܡܐ ܒܗܝ ܕܝܗܒܠ ܠܗ ܒܪܘܢܗ ܝܚܝܕܝܐ ܩܕ ܟܠ ܡܢ ܕܗܡܢ ܒܝܗ ܠܐ ܬܠܩ، ܐܠܐ ܗܘܐ ܠܗ ܚܝ̈ܐ ܕܠܥܠܡ. ܝܐܝܠ ܘܡܪܝܡ، ܡܨܝܬܘܢ ܐܡܪܝܬܘܢ ܠܝ ܒܙܘܕܐ ܩܕ ܡܢܝ ܝܠܗ ܡܪܢ ܝܫܘܥ ܡܫܝܚܐ، ܘܡܘܕܝ ܝܠܗ ܒܐܡܪܐ ܗܘ ܒܘܬ ܓܢܗ ܩܕ ܡܢܝ ܝܠܗ ܡܢ ܟܬܒܐ ܩܕܝܫܐ؟ ܗܐ ܒܒܐ. ܦܩܘܕܘܢ. ܒܐܡܪܐ ܝܠܗ ܡܪܢ، ܐܢܐ ܝܘܢ ܠܚܡܐ ܕܚܝ̈ܐ، ܡܢ ܕܐܬܐ ܠܟܣܠܝ ܠܐ ܟܦܢ، ܡܢ ܕܗܡܢ ܒܝܝ ܠܐ ܣܗܐ ܠܥܠܡ. ܐܢܐ ܝܘܢ ܒܗܪܐ ܕܥܠܡܐ، ܡܢ ܕܐܬܐ ܒܬܪܝ ܠܐ ܓܘܓ ܒܚܫܟܐ، ܐܠܐ ܒܬ ܗܘܐ ܠܗ ܒܗܪܐ ܕܚܝ̈ܐ. ܐܢܐ ܝܘܢ ܬܪܥܐ، ܐܢ ܐܢܫܐ ܥܒܪ ܒܝܝ ܒܬ ܦܪܩ، ܒܬ ܥܒܪ ܘܒܬ ܦܠܛ ܘܒܬ ܡܫܟܚ ܡܪܥܝܐ. ܐܢܐ ܝܘܢ ܪܥܝܐ ܛܒܐ، ܘܪܥܝܐ ܛܒܐ ܟܐ ܕܒܚ ܠܗܘܢ ܚܝܘܗ ܚܠܦ ܥܪ̈ܒܘܗ. ܐܢܐ ܝܘܢ ܚܝ̈ܐ ܘܢܘܚܡܐ، ܡܢ ܕܗܡܢ ܒܝܝ ܐܦܢ ܡܐܬ ܒܬ ܚܝܐ. ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ، ܐܘܦ ܚܕ ܠܐ ܐܬܐ ܠܟܣ ܒܒܐ ܐܠܐ ܒܝܝ. ܐܢܐ ܝܘܢ ܓܦܬܐ ܕܫܪܪܐ ܘܒܒܝ ܝܠܗ ܓܢܢܐ. ܒܣܡܐ ܓܢܘܟܘܢ، ܐܠܗܐ ܢܛܪܘܟܘܢ ܥܙܝܙܝ. ܐܚܘܢܘ̈ܬܝ ܚܬܘ̈ܬܝ، ܗܠܒܬ ܦܠܛܢ ܓܘ ܕܐܗܐ video ܐܕܝܘܡ ܝܘܡܐ ܥܡ ܒܢܘܢܝ ܠܐ ܝܠܗ ܩܕ ܫܩܠܢ ܫܘܒܗܪܐ ܒܝܗܝ، ܝܢ ܐܢܝ ܫܩܠܝ ܫܘܒܗܪܐ ܒܓܢܝܗܝ، ܣܒܒ ܐܚܢܢ ܐܚܘܢܘ̈ܬܝ ܫܘܒܗܪܢ ܝܠܗ ܐܚܟܝ ܒܡܪܝܐ، ܐܝܟ ܕܒܐܡܪܐ ܝܠܗ ܟܬܒܐ ܩܕܝܫܐ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܩܘܪ̈ܢܬܝܐ ܬܪܝܢܝܬܐ، ܩܦܠܐܘܢ ܕ10 ܓܪܓܐ ܕ17 ܒܐܡܪܐ ܝܠܗ، ܡܢ ܕܥܒܕ ܫܘܒܗܪܐ ܚܘܫ ܥܒܕ ܫܘܒܗܪܐ ܒܡܪܝܐ. ܐܝܢܐ ܐܚܘܢܘ̈ܬܝ، ܢܝܫܢ ܕܡܢ ܕܐܗܐ ܦܠܛܢ ܝܠܗ ܩܕ ܡܡܛܝܚ ܚܕܐ ܐܓܪܬܐ ܩܐ ܟܠ ܒܒܐ ܘܝܡܐ ܩܕ ܝܠܗ ܘܠܝܬܐ ܕܝܗܝ ܩܕ ܙܪܥܝ ܗܡܙܡܢ ܕܡܪܝܐ ܓܘ ܒܢܘܢܝܗܝ، ܗܠܐ ܐܢܝ ܙܥܘܪ̈ܐ، ܩܕ ܐܗܐ ܗܡܙܡܢ ܢܛܪܐ ܠܗܝ ܘܒܗܪܢܐ ܐܘܪܚܝܗܝ ܓܘ ܟܠܗ ܚܝܘܬܝܗܝ. ܗܕܟܐ ܐܚܘܢܘ̈ܬܝ، ܓܪܓ ܟܠ ܒܒܐ ܘܝܡܐ ܥܒܕܝ ܡܬܝ ܚܕ ܥܕܢܐ، ܝܥܢܝ ܚܨܨܝ ܚܕ ܥܕܢܐ، ܕܒܚܝ ܚܕ ܥܕܢܐ ܩܐ ܒܢܘܢܝܗܝ، ܘܠܐ ܕܒܩܚ ܚܓܬܝ ܩܕ ܐܡܪܚ ܩܕ ܐܚܢܢ ܝܘܚ ܓܘ ܐܡܪܝܟܐ، ܝܢ ܐܚܢܝ ܝܘܚ ܓܘ ܝܘܪܘܦ، ܝܢ ܐܚܢܝ ܝܘܚ ܓܘ ܐܘܣܬܪܠܝܐ، ܘܦܠܚܐ ܝܘܚ ܥܕܢܐ ܝܪܝܟܬܐ ܘܠܝܬ ܠܢ ܥܕܢܐ ܘܐܗܘܠ ܝܠܗ ܙܚܡܬ، ܘܗܓܬܐ ܦܪܝܫܐ ܦܪܝܫܐ ܕܟܐ ܟܠ ܚܕ ܐܡܪ ܓܘ ܕܐܢܝ ܕܘܟܢ̈ܐ. ܕܘܙ ܐܚܘܢܘ̈ܬܝ، ܐܗܘܠ ܝܠܗ ܙܚܡܬ ܘܝܠܗ، ܝܥܢܝ، ܠܐ ܝܠܗ ܣܢܝܐ ܓܘ ܕܐܢܝ ܐܬܪ̈ܘܬܐ. ܐܝܢܐ ܐܘܦ ܐܚܢܢ ܝܘܚ ܒܚܝܐ ܓܘ ܕܐܢܝ ܐܬܪ̈ܘܬܐ، ܐܢܐ ܦܪܝܫܐܝܬ ܝܘܢ ܒܚܝܐ ܓܘ ܐܬܪܐ ܕܣܘܝܕܢ، ܘܝܦܠܚܢ 9 ܣܥܬ̈ܐ ܓܘ ܝܘܡܐ، ܘܒܬܪ ܫܘܠܐ ܝܩܪܢ، ܘܗܪ ܗܕܟ ܟܠܦܬܝ ܩܪܝܐ ܝܦܠܚܐ 9 ܣܥܬ̈ܐ، ܐܝܢܐ ܟܠܗ ܐܗܐ ܠܐ ܝܠܗ ܫܒܩܢ، ܝܢ ܠܐ ܝܠܗ ܡܟܠܘܝܢ ܡܢ ܩܕ ܝܘܡܐܝܬ ܡܠܦܚ ܒܢܘܢ̈ܢ ܠܫܢܐ ܕܝܡܐ، ܐܝܟ ܕܚܙܐ ܠܘܟܘܢ ܕܝܢܐ ܗܡܙܘܡܐ ܒܝܗ، ܘܩܕ ܙܪܥܚ ܓܘܗ ܗܡܙܡܢ ܕܡܪܝܐ ܘܗܝܡܢܘܬܐ ܡܫܝܚܝܬܐ ܡܢ ܗܠܐ ܐܢܝ ܙܥܘܪ̈ܐ. ܘܒܪܫ ܕܐܗܐ ܟܠܗ ܟܐ ܗܘܚ ܥܡܝܗܝ ܫܒܬܐܝܬ ܓܘ ܩܘܪܒܢܐ ܩܕܝܫܐ ܩܕ ܚܝܝ ܥܕܢܬ̈ܐ ܪ̈ܘܚܢܝܐ ܘܗܘܝ ܓܘ ܗܡܙܡܢ ܕܡܪܝܐ ܐܚܘܢܘ̈ܬܝ. ܒܥܝܢ ܐܚܟܝ ܐܡܪܢ ܐܚܘܢܘ̈ܬܝ ܩܕ ܗܡܙܡܢ ܕܡܪܝܐ ܝܠܗ ܗܘ ܟܟܐ ܒܘܫ ܚܝܠܢܐ ܐܚܘܢܘ̈ܬܝ ܓܘ ܕܘܢܝܐ ܕܒܝܗ ܡܨܚ، ܕܒܕܐܗܐ ܗܡܙܡܢ ܡܨܚ ܟܓܒܢܚ ܠܗ ܐܢܝ ܒܢܘܢ̈ܢ ܐܚܘܢܘ̈ܬܝ، ܘܟܓܒܢܚ ܚܝܘܬܝܗܝ، ܝܥܢܝ نسلحهم، ܩܕ ܟܠܝ ܕܪܩܘܒܠ ܕܒܝܫܐ ܘܕܪܩܘܒܠ ܫܘܠܛܢܐ ܕܒܝܫܐ ܘܡܠܟܘܬܐ ܥܠ ܕܐܗܐ ܐܪܥܐ. ܣܒܒ ܐܚܢܢ ܝܘܚ ܒܚܝܐ ܐܚܘܢܘ̈ܬܝ ܓܘ ܚܕܟܡܐ ܐܬܪ̈ܘܬܐ ܕܡܠܝܐ ܝܠܗ ܡܢ تحديات، challenger، ܡܠܝܐ ܝܠܗ ܡܢ ܫܗܘܬܝܬ̈ܐ، مغريات وانحرافات. ܐܢ ܠܐ ܗܘܚ ܡܣܝܡܚ ܒܠܐ ܒܢܘܢ̈ܢ ܒܪܒܐ ܗܣܢܝܘܬܐ ܐܚܘܢܘ̈ܬܝ، ܒܬ ܓܪܛܝ ܩܡ ܥܝܢܢ ܐܚܘܢܘ̈ܬܝ ܘܒܬ ܢܦܠܝ ܓܘ ܚܛܝܬܐ ܘܚܠܛܐ. ܐܠܗܐ ܡܪܚܩ ܚܠܛܐ ܘܚܛܝܬܐ ܡܢ ܟܠܝܗܝ ܒܢܘܢܘܟܘܢ. ܠܐ ܥܓܒܚ ܐܚܘܢܘ̈ܬܝ، ܝܢ نستغرب، ܐܝܡܢ ܕܚܙܚ ܚܕܟܡܐ ܒܢܘܢ̈ܐ، ܝܢ ܚܕܟܡܐ شباب، ܐܝܢܐ ܒܦܠܚܐ ܚܛܝܬܐ، ܝܢ ܒܦܠܚܐ ܝܢܐ، ܝܢ ܒܓܘܓܐ ܝܢܐ ܒܚܕܐ ܐܘܪܚܐ ܕܐܠܗܐ ܠܐ ܝܠܗ ܪܙܝ ܥܠܗ. ܣܒܒ ܐܗܐ ܝܠܗ محصلة، ܐܗܐ ܝܠܗ result. ܣܒܒ ܚܠܛܐ ܠܐ ܝܠܗ ܫܘܪܝܐ، ܠܐ ܝܠܗ ܫܪܘܝܐ ܡܢ ܕܗܝ ܥܕܢܐ ܕܝܠܗ ܗܘ ܒܪܘܢܐ ܒܦܠܚܐ ܚܛܝܬܐ. ܠܐ، ܫܪܘܝܐ ܝܠܗ ܡܢ ܕܗܝ ܥܕܢܐ ܕܝܗܘܐ ܗܠܐ ܗܘ ܙܥܘܪܐ ܘܩܕ ܒܒܗ ܘܝܡܗ ܠܐ ܝܢܐ ܡܠܦܗ ܘܠܐ ܝܢܐ ܙܪܝܥܗ ܓܘܗ ܗܡܙܡܢ ܕܐܠܗܐ، ܡܢ ܬܡܐ ܫܘܪܝܐ ܝܠܗ ܚܠܛܐ. ܘܩܕ ܐܝܓܗ ܕܒܥܒܕܐ ܝܠܗ ܚܕܐ ܚܛܝܬܐ، ܐܗܐ ܝܠܗ محصلة، ܐܗܐ result ܝܠܗ، ܝܥܢܝ ܝܠܗ ܚܕܐ نتيجة، ܝܠܗ ܚܕ ܦܠܛܐ ܕܠܐ ܡܣܝܡܬܐ ܕܒܠܐ ܡܢ ܙܥܘܪܘܬܐ ܘܕܠܐ ܡܠܦܬܐ ܕܝܠܐ ܐܗܐ ܬܪܒܝܬܐ ܡܫܝܚܝܬܐ ܐܝܟ ܕܐܡܪܝ ܘܙܪܥܬܐ ܕܗܡܙܡܢ ܕܡܪܢ ܓܘܗ. ܒܘܬ ܗܕܟܐ ܐܚܘܢܘ̈ܬܝ ܓܪܓ ܝܗܒܚ ܥܕܢܐ ܩܐ ܒܢܘܢ̈ܢ ܘܒܢܬܢ ܘܡܠܦܚ ܠܗܘܢ ܗܡܙܡܢ ܕܡܪܝܐ ܐܚܘܢܘ̈ܬܝ. ܐܝܢܐ ܗܪ ܗܕܟ ܒܐܡܪܢ ܐܚܘܢܘ̈ܬܝ، ܠܐ ܙܕܥܚ ܐܝܡܢ ܒܙܪܥܐ ܝܘܚ ܗܡܙܡܢ ܕܡܪܝܐ ܓܘ ܒܢܘܢ̈ܢ، ܣܒܒ ܗܡܙܡܢ ܕܡܪܝܐ ܐܝܟ ܐܝ ܒܬ ܢܛܪܐ ܠܗܘܢ. ܡܐܟ ܣܦܪܐ ܕܡܬܠ̈ܐ ܒܐܡܪܐ ܝܠܗ ܩܐܠܢ ܓܘ ܩܦܠܐܘܢ ܕ24 ܘܓܪܓܐ ܕ6 ܒܐܡܪܐ ܝܠܗ: ܬܠܡ ܠܝܠܐ ܗܠܐ ܗܘ ܙܥܘܪܐ ܓܘ ܐܘܪܚܐ، ܘܐܝܡܢ ܕܣܝܒ ܠܐ ܩܠܒ ܡܢܗ. ܝܥܢܝ، رب الولد في طريقه، فمتى شاخ لا يحيد عنه. ܣܒܒ ܐܝܡܢ ܝܠܐ ܓܪܘܣܐ ܝܠܗ ܓܘ ܐܘܪܚܐ ܕܡܪܝܐ ܘܗܡܙܡܢ ܕܡܪܝܐ، ܗܝ ܗܡܙܡܢ ܕܡܪܝܐ ܚܪܬܐ ܒܗܪܘܢܐ ܝܠܗ ܚܝܘܗ، ܘܐܚܪܢܐ ܠܐ ܦܠܛ ܥܒܕ ܡܢܕܝܢ̈ܐ ܚܪܒܐ، ܣܒܒ ܒܚܝܐ ܝܠܗ ܒܡܪܢ ܘܡܪܢ ܒܚܝܐ ܡܢܗ. ܐܝܢܐ ܒܗܦܟܬ ܐܡܪܢ ܐܚܘܢܘ̈ܬܝ، ܡܚܠܝܬܐ، ܩܕ ܙܕܝܡܘܢ ܠܒܢܘܢܘܟܘܢ ܐܚܘܢܘ̈ܬܝ، ܐܝܡܢ ܕܠܐ ܝܬܘܢ ܒܙܪܥܐ ܓܘܝܗܝ ܗܡܙܡܢ ܕܡܪܝܐ. ܣܒܒ ܗܝ ܥܕܢܐ ܒܬ ܗܘܝ ܪܒܐ ܗܣܢܝ ܩܕ ܦܠܛܝ ܝܢ ܩܕ ܓܪܛܝ ܝܢ ܩܕ ܢܦܠܝ ܡܢ ܚܛܝܬܐ. ܗܝ ܥܕܢܐ ܠܐ ܝܕܥܝ ܡܘܕܝ ܝܠܗ ܕܘܙ، ܡܘܕܝ ܝܠܗ ܚܠܛܐ، ܝܢ ܒܬ ܓܫܩܝ ܠܕܐܢܝ ܕܝܢܐ ܦܠܚܐ ܚܠܛܐ ܘܒܬ ܓܢܝ ܥܠܝܗܝ. ܣܒܒ ܗܝ ܥܕܢܐ ܚܒܪܐ ܕܡܪܝܐ ܠܐ ܝܠܗ ܓܘ ܚܝܘܬܝܗܝ ܩܕ ܒܗܪܢ ܠܗ ܘܡܚܙܐ ܠܗ ܡܘܕܝ ܝܠܗ ܕܘܙ، ܡܘܕܝ ܝܠܗ ܚܠܛܐ. ܘܗܝ ܥܕܢܐ ܕܚܠܛܝ ܘܢܦܠܝ ܓܘ ܚܛܝܬܐ، ܗܝ ܥܕܢܐ ܠܐ ܦܝܕܐ ܐܚܘܢܘ̈ܬܝ ܩܕ ܦܫܡܚ، ܘܗܝ ܥܕܢܐ ܒܟܚ ܥܠ ܒܢܘܢ̈ܢ ܐܝܡܢ ܕܝܢܐ ܒܓܪܛܐ ܘܒܢܦܠܐ ܓܘ ܚܛܝܬܐ ܐܚܘܢܘ̈ܬܝ. ܩܐ ܗܕܟܐ ܐܚܘܢܘ̈ܬܝ ܒܥܝܢ ܕܐܡܪܢ، ܓܪܓ ܠܐ ܡܢܫܝܚ ܐܚܘܢܘ̈ܬܝ ܩܕ ܒܢܘܢ̈ܢ ܝܠܗ ܗܝ ܡܫܬܐܠܢܘܬܐ ܒܘܫ ܓܘܪܬܐ ܕܡܪܝܐ ܐܠܗܐ ܝܠܗ ܝܗܒܐ ܩܬܢ، ܐܝܟ ܐܒܗ̈ܐ ܐܚܘܢܘ̈ܬܝ. ܒܘܬ ܗܕܟܐ واجب ܝܠܗ ܐܠܢ، ܓܪܓ ܡܣܡܚ ܒܠܐ ܐܠܝܗܝ ܒܬܪܒܝܬܐ ܕܝܗܝ ܘܡܠܦܚ ܠܗܘܢ ܐܚܘܢܘ̈ܬܝ ܩܕ ܐܢܝ ܗܘܝ ܚܕ سلسلة ܚܕܬܐ، ܚܕ جيل ܚܕܬܐ، ܗܘܝ ܒܢܘܢ̈ܐ ܩܐ ܡܪܝܐ ܘܦܠܚܐ ܒܫܡܐ ܕܡܪܝܐ ܓܘ ܟܪܡܐ ܩܕܝܫܐ ܐܚܘܢܘ̈ܬܝ. ܟܠ ܕܘܟܬܐ ܕܝܢܐ ܗܘܝ ܒܦܠܚܐ ܒܚܘܒܐ ܘܒܩܕܝܫܘܬܐ ܘܒܗܝܡܢܘܬܐ، ܘܗܘܝ ܒܗܪܐ ܩܐ ܡܠܬܐ ܘܗܘܝ ܫܠܝܚ̈ܐ ܩܐ ܡܪܢ ܝܫܘܥ ܡܫܝܚܐ، ܡܫܚܕܢ̈ܐ ܒܫܡܗ ܟܠ ܕܘܟܬܐ ܕܝܢܐ ܒܚܝܐ. ܐܡܝܢ. ܡܪܝܐ ܐܠܗܐ ܢܛܪ ܠܘܟܘܢ ܘܢܛܪ ܠܒܢܘܢܘܟܘܢ ܡܢ ܟܠ ܚܕ ܚܪܒܝܘܬܐ، ܘܐܝܟܐ ܕܝܢܐ ܗܘܝ ܗܡܫܐ ܠܩܕܡܐ ܥܡ ܡܪܢ. ܐܡܝܢ. ܗܠܒܬ ܚܬܡܚ ܠܕܐܗܐ ܬܦܩܬܢ ܒܚܕ ܨܠܘܬܐ ܕܒܒܢ ܕܒܫܡܝܐ ܕܒܬ ܡܩܪܒܝ ܠܗ ܩܐܠܢ ܝܐܠ ܘܡܪܝܡ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܒܒܢ ܕܒܫܡܝܐ، ܩܕܝܫ ܒܟܝܢܟ، ܡܚܫܚ ܠܢ ܕܗܘܚ ܨܦܝܝ ܟܪ̈ܣܛܝܢܐ، ܐܬܝܐ ܡܠܟܘܬܘܟ، ܡܫܦܚ ܒܘܪܟܬܘܟ ܥܠ ܒܢܘܢ̈ܐ ܕܒܝܬܘܟ، ܢܛܘܪ ܠܗܘܢ ܟܐܢܘܬܘܟ، ܥܠ ܒܢܘܢ̈ܐ ܕܒܝܬܘܟ، ܢܛܘܪ ܠܗܘܢ ܟܐܢܘܬܘܟ. ܒܛܠܒܚ ܡܢܘܟ ܟܠ ܡܚܐ ܩܐܠܢ، ܫܒܩܬ ܓܢܗ̈ܬܢ، ܦܚܠܬ ܚܛܝ̈ܬܢ، ܝܫܘܥ ܡܪܚܡܢܐ، ܒܪܘܢܐ ܡܦܪܩܢܐ، ܨܠܝܒܘܟ ܚܝܠܢܐ، ܩܬܢ ܢܛܪܢܐ، ܨܠܝܒܘܟ ܚܝܠܢܐ، ܩܬܢ ܢܛܪܢܐ. ܥܒܘܕ ܪ̈ܚܡܐ ܠܒܢܘܢ̈ܐ ܕܐܬܘܪ ܒܘܪܒܙܐ، ܟܠ ܐܬܪܐ ܕܝܢܐ ܦܝܫܝ ܡܘܪܝܙܐ، ܕܪܝ ܚܘܒܐ ܘܫܠܡܐ ܒܝܠ ܒܢܘܢ̈ܐ ܕܐܘܡܬܐ، ܥܒܕܝ ܚܘܝܕܐ ܘܪܚܩܝ ܦܘܠܓܐ، ܥܒܕܝ ܚܘܝܕܐ ܘܪܚܩܝ ܦܘܠܓܐ. ܐܡܝܢ. ܡܪܝܐ ܢܛܪ ܠܘܟܘܢ.